ນະ ຕ້ອງຄິດຈັ່ງຊັ້ນ ລິງນ້ອຍ. ຮັກຊາດກັນເບິດປະເທດຫັ້ນ ແຕ່ຕ້ອງມີອັນໃດອັນໜຶ່ງໄດ້ເຮັດໄດ້ທຳໃດ໋. ເອົາລະ ລຸງໄດ້ບອກວິທີໃຫ້ແລ້ວ. ພວກລາວຂາວນີ້ຕໍ່ສູ້ກັບພວກມັນຫັ້ນນະ ແກວກໍຍັງຍອມໃດ໋ ລາວແດງກໍຍັງບອກວ່າ ຕັ້ງແຕ່ສະໄໝເຮົາຢູ່ປ່ານີ້ ເຮົາບໍ່ໄດ້ຕາຍຫຼາຍປານນີ້ໃດ໋ ເພິ່ນວ່າ. ເພິ່ນຈັ່ງໄປຫາປະເທດໄທຕົວະ. ເພິ່ນໄປຫາປະເທດໄທວ່າຍອມແລ້ວ ຍອມເຈລະຈາ ຍອມຖືກຕ້ອງປອງດອງກັນແລ້ວ ຍອມສະຫງົບເສິກ ບັ້ນລົບຮົ່ມເກົ້າຫັ້ນຈັ່ງຢຸດ. ຫຼັງຈາກບັ້ນລົບຮົ່ມເກົ້າຢຸດ ສົງຄາມການກູ້ຊາດຈຶ່ງຈົບລົງໄປໃດ໋ພີ່ນ້ອງ. ຂອບໃຈອາມິໂກະຫຼາຍໆເດີ Thank you ໃຫ້ມື້ນີ້ 50 ຫຼຽນເນາະ. ຂອບໃຈຫຼາຍໆເດີ ອາຍຸໝັ້ນຂວັນຍືນ ໂຊກລາບຢູ່ດີມີແຮງ ຖືກຫວຍລວຍເບີເດີທ່ານອາມິໂກະເດີ ຈົ່ງດີມີແຮງເດີ ເປັນກຳລັງໃຈເນາະ. ຂອບໃຈ. ໃຫ້ຄິດເບິ່ງເດ້ ການກູ້ຊາດແຕ່ກ່ອນຫັ້ນນະ ຂະໜາດວ່າເຂົາປົດອາວຸດແລ້ວນະ ພວກກູ້ຊາດສະຫວັນນະເຂດເກັ່ງກວ່າໝູ່ພີ່ນ້ອງ ເກັ່ງກວ່າໝູ່ ສະຫວັນນະເຂດທ່າແຂກນີ້ນະ ເອົາເປັນເອົາຕາຍໄດ໋ພີ່ນ້ອງ. ສາຍທາງເລກທີ 9 ນີ້ນະ ໄປເບິ່ງໂລດ. ຂ້າພະເຈົ້າມ້ຽນສົບເດືອນລະ 100 ບໍ່ຕ່ຳກວ່າເດືອນລະ 100 ພີ່ນ້ອງ. ບັ້ນລົບທີ່ໃຫຍ່ໆທີ່ສຸດ ຢູ່ແຖວເຊບັ້ງໄຟ ແຖວຂົວເຊບັ້ງໄຟ ແຖວໜອງຂຽດເຫຼືອງ ແຖວບ້ານເຫຼົ່າສຸລິຍະ ມັນຕາຍຫຼາຍປານໃດ ພວກເຈົ້າໄປຖາມເບິ່ງເດີ. ແຖວແກ້ງກອກສະຂຶນ ມັນຕາຍຫຼາຍປານໃດ ພວກແກວນັ້ນ. ຖືກຕ້ອງ. ພີ່ນ້ອງເພື່ອນບ້ານເຮົາເລີຍໃຫ້ຄົນລາວນີ້ໄປປະເທດທີສາມຊະ ບໍ່ຕ້ອງຢູ່ດອກ. ມັນຈະເປັນຈັ່ງຊີ້ ຄັນບໍ່ເປັນແບບນັ້ນຫັ້ນນະ ມັນຢູ່ບໍ່ໄດ້ແລ້ວ. ພວກກູ້ຊາດລາວນີ້ບໍ່ໄດ້ຢ້ານຮອດແກວເດ້ ຄາວນັ້ນເດ້. ເຂົາໄປຕີກອງພັນແກວຢູ່ປາກຊັນຫັ້ນນະພີ່ນ້ອງ. ເຂົາໄປຕີຢູ່ປາກຊັນນະ. ອັນນີ້ມີເພື່ອນຂອງຂ້າພະເຈົ້າຢູ່ໃນກອງຮ້ອຍນັ້ນ ກອງຮ້ອຍກູ້ຊາດຟາດປາກຊັນ. ຊິເລົ່າໃຫ້ຟັງໜ້ອຍໜຶ່ງ. ໃຫ້ໄປຖາມຜູ້ເຖົ້າຜູ້ແກ່ເດີ ພວກເຈົ້າຢາກຮູ້ຄົນປາກຊັນນະ. ຜູ້ເຂົາເຈົ້າໄປນີ້ກໍຍັງມີຊີວິດຢູ່ນີ້ ປະມານ 100 ກວ່າຄົນ ເຂົາໄປຕີກອງພັນແກວຢູ່ປາກຊັນ. ມັນກຳລັງສາຍໜັງຢູ່ມື້ນັ້ນນະ. ຟ້າກໍມືດໜ້ອຍໜຶ່ງ ຄຶ້ມ ຝົນຢາກຕົກ. ເຂົາເຂົ້າໄປລົບຫັ້ນນະ ປະຊາຊົນຮູ້ແລ້ວ ເຂົາກໍແຕກອອກມາ ເຂົາເລີກເມືອກ່ອນປະຊາຊົນ. ທ້າວແກວເພິ່ນຍັງພາກັນເບິ່ງໜັງເສີຍຢູ່ ປະຊາຊົນເຂົາເມືອກໍຮູ້ ເພາະວ່າໄທບ້ານເຂົາໄປບອກກັນ ເມືອ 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 ຝົນຊິຕົກ ເຂົາວ່າ. ໄທບ້ານເຂົາກຳລັງເມືອ ແຕ່ແກວເພິ່ນບໍ່ເມືອ ເພິ່ນກໍພາກັນນັ່ງເບິ່ງໜັງຢູ່ແລ້ວ ສາຍໜັງເພິ່ນເດ້ ໜັງໂຄສະນາ ໜັງອັນຍິງຍົນເພິ່ນຫັ້ນແຫຼະ ໜັງໂຄສະນາເພິ່ນຫັ້ນແຫຼະ. ຫ້ວຍ 60 B40 ເຂົາຖະຫຼົ່ມເຂົ້າໄປ ສຽງປືນສະໜັ່ນ ມັບເປັນຮ້ອຍພີ່ນ້ອງ ກອງຈັນຜ່ານ. ເປັນແນວໃດລະ? ປາກຊັນເດີພີ່ນ້ອງເດີ. ພວກລາວນອກນີ້ເດີ ບໍ່ໄດ້ຂີ້ຂ້າຕາຂາວປານໃດເດ້ ພວກເຈົ້າຕ້ອງເຂົ້າໃຈເດີ. ອັນນີ້ເວົ້າວີລະກຳແຫຼະທີ່ມັນເກີດຂຶ້ນນັ້ນນະ. ລຸງສຸນທະລາກ່ອນຊິມານີ້ເຫັນເບິດທຸກຢ່າງນີ້ ແລ້ວມາເລາະເບິ່ງແຄ້ມຕາມຊາຍແດນເມືອງໄທ ເຂົາຍັງບໍ່ໄດ້ປິດຕອນນັ້ນ 1979 81 ຂ້າພະເຈົ້າເລາະເບິ່ງແຄ້ມ ແຄ້ມນາຄອກຄວາຍ ແຄ້ມຊຽງຍືນ ແຄ້ມປາກລາຍ ແຄ້ມພວກກູ້ຊາດ ຮອດເຂມມະລາດ ຂ້າພະເຈົ້າໄປ ຮອດດົງຄັນທຸງ ປາກເຊຄືກັນແມ່ນບໍ່? ພວກກູ້ຊາດສະໄໝນັ້ນຢູ່ບ້ານເຮົາກໍມີຫຼາຍຄົນຕົວະ ບໍ່ແມ່ນດັງທຳມະດາເດ້. ທ່າແຂກກໍມີ ສີຍອນມີ ໂອ້ຍ ຫຼາຍ. ເອົາ ກໍຍັງວ່າສະໜາມລົບກາຍເປັນສະໜາມການຄ້າເດ ກໍໂຕນັ້ນ ຄັນບໍ່ມີໂຕນັ້ນປ່ຽນແປງຫັ້ນນະ ຍັງອີກບໍ່? ລາວແດງຍັງອີກບໍ່ຫັ້ນແຫຼະ. ອັນນີ້ຄວາມຈິງພີ່ນ້ອງ ຜູ້ໃດຢາກປິດກໍປິດ ແຕ່ຂ້າພະເຈົ້າຈະເວົ້າອອກມາ. ນະ ຄືວ່າຖ້າວ່າເກີດສົງຄາມໂລກຄັ້ງທີສາມຂຶ້ນນີ້ນະ ລຸງສຸນທະລາອາຍຸສ່ຳນີ້ນະ ພວກເຈົ້າເຫັນໂລດວ່າໄປບັນຊາການລົບໂລດ ເທົ່ານັ້ນແຫຼະ. ຈັ່ງແມ່ນກູເຫຼືອໃຈ ຈັ່ງແມ່ນກູຄຽດແຄ້ນແຮງ. ຂໍໂທດເດີພີ່ນ້ອງເດີ ຂ້າພະເຈົ້າບັນຊາການລົບເອງ ມັກຫຼາຍ ຢາກເຈີກັບພວກນັ້ນແຫຼະ. ແມ່ນ ລຸງຮູ້ຈັກກັບສີຍອນ. ຮູ້ຫຼາຍຄົນ. ເພື່ອນລຸງກໍເປັນກະແຕຫັ້ນເດ ກະແຕບ້ານໜອງບົກນັ້ນ ກໍເສຍຊີວິດແລ້ວ. ລຸງຝຶກກອງກຳລັງແລ້ວຫຼື? ໂອ້ຍ ຕາຕະລາ ຍັງຮູ້ໄປໜ້ອຍນະ. ທະຫານລາວໃນອາເມລິກາເປັນຫຼາຍໝື່ນນະ ກອງທັບຂອງອາເມລິການະ ແມ້ແຕ່ມົ້ງຊື່ໆນີ້ກໍ 30,000 ຢ່າງຕ່ຳ. ລວມຄົນລາວທັງໝົດທີ່ຢູ່ໃນອາເມລິການີ້ ເປັນລາວແທ້ໆ ທີ່ເປັນທະຫານແທ້ໆນີ້ນະ ມັນຫຼາຍແສນນະ. ຕາຕະລາຮູ້ຈັກແລ້ວບໍ? ຖ້າເກີດສົງຄາມ ມັນພວກນີ້ແຫຼະ ເຂົາຊິໄປບັນຊາການນັ້ນ. ທະຫານທີ່ຜ່ານສົງຄາມອັຟການິສຖານ ທະຫານທີ່ຜ່ານສົງຄາມອີຣັກ ຄົນລາວຕັ້ງເຍອະ ເຂົ້າໃຈໄໝ? ເຂົ້າໃຈແລ້ວບໍ? ເຍອະ. ເຄຊີນີ້ກໍທະຫານ ຮູ້ຈັກແລ້ວບໍ? ນີ້ລາວເປັນທະຫານ ອັນນີ້ກໍໄດ້ US Army ເດ້ ບໍ່ແມ່ນທະຫານກະຈອກເດ້ ຈະຕ້ອງເຂົ້າໃຈເດ້. ທະຫານທີ່ໂຊກໂຊນປະສົບການໃນດ້ານລົບເດ້. ອາເມລິກາເຂົາຝຶກ ເຂົາເປັນທະຫານ ຈົບວຽກແລ້ວເຂົາກັບມາ ເຂົາກໍສຳລອງໄວ້ ເປັນຣີເສີບໄວ້. ເອີ ວ່າໄປຝຶກທະຫານແລ້ວບໍ? ໂອ້ຍ ບໍ່ໄດ້ຝຶກ ລຸງນີ້ບໍ່ຕ້ອງຝຶກ ເພາະເປັນມາແລ້ວ. ຝຶກອີ່ສັງ? ຄວາມຢ້ານບໍ່ມີ. ຮູ້ຈັກອາວຸດທຸກຊະນິດ ຢ້ານຫຍັງ? ຈິດໃຈທາງການເມືອງກໍມີ ມັນມີຫຍັງຊິຢ້ານລະ? ຫ້ວຍ ນັກຮ້ອງແລ້ວກະແຕ ສະໄໝລາວວົງຂາຂາວນະ ທຳມະດາເດ້. ລາວວົງຂາຂາວບ້ານສະກອງ ກະແຕມາຮ້ອງເພງ ມັນຊິທຳມະດາບໍ່ຄາວນັ້ນ? ຄັນໄດ້ຂຶ້ນແລ້ວບໍ່ຢາກລົງພຸ້ນຕົວະ ຈົນເປົ່າໝາກຫວີດພຸ້ນແຫຼະ. ລຳວົງບ້ານນອກເຮົາ ລຳວົງຂາຂາວ ມັນມ່ວນແດ່ເນາະ ລຳວົງໄທຈະຈະໂຈະໂຈະນັ້ນນະ. ເກັ່ງປານໃດກໍຕາຍຖ້າປະໝາດ. ອ້າວ ລຸງຍັງບໍ່ໄດ້ຕາຍເດ້ລະ. ຍ້ອນຫຍັງ? ຍ້ອນສະຕິປັນຍາ. ຖ້າມັນເກີດສົງຄາມໂລກຄັ້ງທີສາມນັ້ນ ເຂົ້າໃຈແລ້ວບໍ່ບາດນີ້? ເວົ້າເບາະແສໃຫ້ສ່ຳນັ້ນກໍພໍເຂົ້າໃຈແລ້ວຕິ. ອາເມລິກາເຂົາຝຶກຄົນໄວ້ເທົ່າໃດແລ້ວ? ທະຫານລາວອັນນັ້ນ ອັນສອງສາມໝື່ນນັ້ນ ໂອ້ຍ ຂີ້ປະຕິວອັນນັ້ນ ອັນໄປລຽນແຖວ ເດີນເອົາຜູ້ຍິງໄປອັນຮຽນອັນ 1212 ນັ້ນ ໂອ້ຍ ເຊົາ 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 ອັນນັ້ນນະ. ທະຫານອາວຸດທັນສະໄໝ. ເຂົາເຂົ້າຕີອີຣັກ ເຈົ້າກໍເບິ່ງຕົວະ ຄົນລາວໄປຕີອີຣັກນະ ໄປ ເຮັດສົງຄາມອີຣັກຊື່ໆ ຄົນລາວຫຼາຍປານໃດໃນຫັ້ນນະ? ທັງມົ້ງທັງລາວນະ 6-7,000 ຄົນເດ້. ອັນນີ້ແຫຼະ ລູກຊາຍຂ້ອຍສະໄນເປີພຸ້ນ. ແມ່ນເດ້ ແມ່ນເດ້. ກໍຄຶດເອົາຕົວະ. ເງິນລາວດຽວນີ້ໃຊ້ກັບໂລກບໍ່ໄດ້ແລ້ວ ໄປແລກເຂົາກໍບໍ່ເອົາແລ້ວ. ເອີ ເຂົາບໍ່ເອົາແຫຼະ ເຂົາຊິເອົາໃຫ້ຫຍັງ ເງິນບໍ່ມີຄ່າ. ດັ່ງນັ້ນ ພີ່ນ້ອງບໍ່ຕ້ອງຄິດວ່າບໍ່ມີທະຫານເດີ. ຊິກັບຄືນໄປປ່ຽນແປງປະເທດນີ້ບໍ່ແມ່ນ ຄົນລາວຖ້າຢາກຊ່ອຍກໍຊ່ອຍ ຖ້າຢາກລວມກໍລວມ ແຕ່ເຮົາຄິດວ່າເຂົາຕ້ອງລວມ ເພາະເຂົາກໍຢາກໄດ້ເງິນ ເຂົາກໍຢາກເສລີປະຊາທິປະໄຕ. ນີ້ແຫຼະ ກໍເຂົາຈັດການຢູ່ບ້ານໜອງເຂັດເຫຼືອງຫັ້ນເດ້ ກໍຄືລຸງເວົ້າຫັ້ນແຫຼະ. ບັກຜູ້ກອງນວນກໍມັບຢູ່ຫັ້ນແຫຼະ. ລຸງເຫັນເບິດແລ້ວ ກ່ອນລຸງຊິມານີ້ກໍໄດ້ ເບິ່ງເບິດແລ້ວ. ລຸງຕຽມຊິມາຮ່ວມມືອັນນີ້ແຫຼະ ແຕ່ມາເຫັນການເມືອງໃນປະເທດໄທປ່ຽນ ລຸງກໍເລີຍວ່າ ໂອ້ ມັນບໍ່ໄດ້ແລ້ວ ຕ້ອງໄປ. ຕັ້ງໃຈຊິມາກູ້ຊາດນັ້ນແຫຼະ ແຕ່ວ່າການເມືອງປະເທດທີສອງປ່ຽນໄປ. ລຸງໄປຢູ່ນຳ ກຣມນ ໜ້ອຍໜຶ່ງ ຮູ້ຈັກວ່າມັນເປັນແບບນີ້ແຫຼະ. ຫົວໜ້າກໍເລີຍເວົ້າວ່າ ຄຸນສຸນທະລາໄປຕ່າງປະເທດດີກວ່ານະ ຕອນນີ້ສະພາບການໄມ່ດີເທົ່າໃດ ເຮົາໄປກ່ອນນະ. ຫົວໜ້າໄດ້ເວົ້ານະ ຫົວໜ້າທີ່ເຂົາເຈົ້າກຳກັບຫັ້ນແຫຼະ. ທາງຄວາມໝັ້ນຄົງນີ້ປ່ຽນນະໂຍບາຍແລ້ວນະ ຄຸນສຸນທະລາໄປກ່ອນນະ. ກໍໜ້າເສຍໃຈດ້ວຍນະ ທີ່ມັນໄມ່ໄດ້ສົມຫວັງຂອງເຮົາ ແຕ່ໄມ່ເປັນໄລ ເອົາຊີວິດໄປກ່ອນ. ສ່ຳນີ້ກໍເຂົ້າໃຈແລ້ວ ຄົນເຮົານະເນາະ ບໍ່ຕ້ອງເວົ້າຍາກດອກ. ແຕ່ບໍ່ໄດ້ໝາຍຄວາມວ່າເຮົາຂີ້ຂາດ ແຕ່ບໍ່ໄດ້ໝາຍຄວາມວ່າເຮົາຂີ້ຢ້ານ ແຕ່ບໍ່ໄດ້ໝາຍຄວາມວ່າເຮົາບໍ່ຮັກຊາດໃດ໋ພີ່ນ້ອງ. ຢູ່ໃສກໍຮັກໄດ້ຊາດນີ້ນະ ຢູ່ໃສກໍຕໍ່ສູ້ໄດ້. ເວົ້າເລື່ອງລາວຂໍຈົບໄວ້ນີ້ກ່ອນ. ທ້າວປູຕິນຖະຫຼົ່ມກຸງຄຽບ ໂດນັລ ທຣຳ ຮ້ອງປີບຂຶ້ນ ຢຸດປູຕິນດຽວນີ້. ຫຼັງຈາກນັ້ນ ເຊເລັນສກີຈັດໃຫຍ່ເລີຍ ຈັດໃຫຍ່ເລີຍ ດຽວນີ້ຖະຫຼົ່ມໄຄຣເມຍດຽວນີ້ນະ. ຈັດກອງທັບໂດຣນ 200,000 ລຳ ອອກສູ່ແນວໜ້າ ໃຊ້ລະບົບ AI ບັງຄັບ ພີ່ນ້ອງ ບິນຂຶ້ນຫາເຫຍື່ອເອງ ຫາເປົ້າໝາຍເອງ ສົ່ງກອງທັບໂດຣນຂຶ້ນເປັນຝູງ. ແບນກຣອດ ຄຶກ ຕີເຂົ້າໄປ ຍຶດແບນກຣອດເຂົ້າໄປ. ຕອນນີ້ກຳລັງຈັດການໄຄຣເມຍ ສະໜາມບິນໄຄຣເມຍຖືກຖະຫຼົ່ມແລ້ວ. ມີການວາງລະເບີດຂ້ານາຍພົນຢູ່ໃນກຸງມອສກູມື້ນີ້. ເຫັນບໍ່? ຂະໜາດຄົນຣັດເຊຍເຂົາກໍສູ້ແລ້ວ. ນາຍພົນດັບຊີບໄປຢູ່ໃນມອສກູ ຖືກວາງລະເບີດ ໃນຣັດເຊຍໃດ໋ພີ່ນ້ອງ. ມື້ນີ້ ສະໜາມບິນຖືກເຜົາ ຍອນຊູ 34 ຖືກເຜົາໃນສະໜາມບິນ, ຄັງອາວຸດຖືກເຜົາ, ຄົນຣັດເຊຍເຜົາອາວຸດ, ເຂົາບໍ່ຢາກເຮັດສົງຄາມ. ປູຕິນຈຳເປັນຕ້ອງຢາກຍອມເຈລະຈາ, ສຽງອ່ອນລົງມາ. ບັກລັດຖະມົນຕີຕ່າງປະເທດອັນນັ້ນ ລາຣອບນັ້ນ ສຽງອ່ອນແລ້ວ. ມັນຊິບໍ່ຢາກພ້ອມແນວໃດ ເພາະວ່າມັນເສຍຫາຍໜັກ. ເຊເລັນສກີບໍ່ໄດ້ອ່ອນແລ້ວ ເພາະວ່າໜູນຫຼັງ, ມີຄົນໜູນຫຼັງ. ຢູໂຣບໜູນ, ອັງກິດໜູນ, ຝຣັ່ງເສດໜູນ.